ତୁଇ ଦାଢ଼ି ଫାଡ଼ି କାଟ ରେ, ତୁଇ ଏନ୍ତି ବାୟା ପଟ ଦେଖା ତୋତେ କି ଲିଫ୍ଟ ମାଗବ କି? ନ ମାଗନ୍ ତୁ। ତୋର ଭଲ୍ ପାଇ କହୁଛି ରେ ବାବୁ। ତୁଇ ମୋର୍ ଭଲ୍ ଚିନ୍ତା କର ନା ରେ, ମୁଇଁ ଯେନ୍ତି ହେବି, ମୁଇଁ ଯେନ୍ତି ଦୁଷବି ରେ, ମୁଇଁ ଦାଢ଼ି ଫାଡ଼ି କାଟବି, ନ କାଟବି, ତୋର କିନ ଗଲା ବେ? ତୋର ଭଲ୍ ପାଇ କହୁଛି ରେ ବାବୁ, ଲିଫ୍ଟ ମାଗବ ବୋଲି। ମୁଇଁ ଯେନ୍ତି ହେବି ରେ ହେଲା, ମୁଇଁ ଅସୁନ୍ଦର ହେବି, ସୁନ୍ଦର ହେବି, ମୁଇଁ ବାୟା ପଟ ଦେଖାଯିବି, ନ ଦେଖାଯିବି, ତୋର କିନ ଗଲା ରେ? ତୋର ପାଇ ତୁଇ ର। ଭାଇ, ଲିଫ୍ଟ ଦରକାର ଅଛି ଭାଇ। ଉପରେ। ତମେ ବସ ଭାଇ, ବସ କିନା, ତମେ ଯୁଟ୍ ଯିବ, ମୁଇଁ ସେ ଛାଡ଼ିଦେବି। ଭାଇନା, ବସ। ଲିଫ୍ଟ। ଭାଇନା, ତମର ସହିତ କାବେ ଦେଖ, ହଁ? ମୁଇଁ ତୁମକୁ କରୁଥିନି, ଛାଡ଼ିଥିଲି ଯେ। ମୁଇଁ ଭାଇନା। ହଇ ରେ, ତ ଛାଡ଼ଲା ପରେ ଛାଡ଼ିଦେବି। ହଁ, ମୁଇଁ ଏକ ଛାଡ଼ିଦେବି ତୁମକୁ, ହେଲା। ଆସ ତ ଜଣେ, ବିଲକୁଲ ଜଣେ, ମୁଇଁ 5 ମିନିଟ୍ ଯୋଗ, ମୁଇଁ ଛାଡ଼ିଦେଇ ବାହାରି ଆସୁଛି, ହେଲା। ଟିକେ ଯୋଗ ଭାଇନା, 5 ମିନିଟ୍ ଯୋଗ ଭାଇନା, 5 ମିନିଟ୍ରେ ଆଇବି ମୁଇଁ, ହେଲା। ଏ ଭାଇନା, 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 ରୋ ଭାଇନା, ରୋ ଭାଇନା, ମୁଇଁ ଏରା ଭାଇନା, ରୋ। ମୋର୍ ବସ୍ତାକୁ ନେଇ ପଳାଅ ତ, ମୁଇଁ ମିଶା ଆଇବି। କୋଉଠି ନଉଛ ତମେ? ଏ ପାଗଳଟା କି ଭାଇନା? ମୋର୍ ବସ୍ତାକୁ ନେଇ ପଳାଇଲା ଯେ, ମତେ ନେଇ ନାଇଁ। ଏ ଭକୁଆଟା କେନ୍ତି? ସବୁ ବୁଡ଼େଇ ଦେଲା ଯେ ମୋରଟା। ଭାଇ, ସ୍ପିଡ୍ ଚଲାଉଛୁ ବୋଲି ଡରବୁ ନାଇଁ ତ? ମୋର୍ ଗାଡ଼ି ଏମିତି ରଗଡ଼ ପଡ଼ିଯିବ। ତ ଛାଡ଼ି କରି ତା ଘରେ ଯିବାର ନାଇଁ, ସେ ଜଗିଛି, ସେଟା ପାଇଁ ସ୍ପିଡ୍ ଚଲାଉଛି ଆଜି। ମତେ କେହି ମିଶା ପାରବ ନାଇଁ, ରାଇଡର ମିଶା ପାରବ ନାଇଁ ଚଲାଇବା, ଜାଣିଛୁ ତ? ମୁଇଁ ସେମିତି ଚଲାଇବି। ଭାଇ, ହେଠି ଛକ୍ ଭାରି ହେଲା ବେ, କୁପା ଗଲୁ ବୋଲେ। ଆଗରେ ଓହ୍ଲବୁ କି ଭାଇ? ଓ ଆଗରେ ଓହ୍ଲେଇ ଦେବି ହେଲା। ଭାଇ, ତୋତେ ଶୁଭୁଛି କି ନାଇଁ? ଏତିକି କଥା ହେଲେ ବି ତୁଇ ଟିକେ ଏମିତି କଥା ହେଇନୁ। ସେ ଜିନିଷ ଘର ଲୋକ ବସିଲା, କିଛି କଥାବାର୍ତ୍ତା ନାଇଁ। ଦେଖିଲା ବେଳକୁ ସେ ଆଡ଼ବାୟାଟା। ଏଇ ମିଶା ଆଡ଼ବାୟାଟା କି କିଛି କଥାବାର୍ତ୍ତା ହଉନାହିଁ। ଭାଇ, ତୁଇ କିଛି ରିପ୍ଲାଏ ଦଉନୁ, ସତରେ ମୋର୍ ଡର ଲାଗଲାନି। ତୁଇ କଥା ହେଲେ ମୁଇଁ ବାଇକ୍ ଚଲାଇବି, ଚଲାଇବି ନାଇଁ, ରଖିଦେବି ଏଠି। ତୁଇ କଥା ହେଲେ କିଲା ଡର ଲାଗୁଛି କି? ତୋତେ ଖାଇଦେବି ନା କଣ? ଏ ବସିଛି କି ନାଇଁ ଏ ଭକୁଆ? ହେଁ? କୋଉଠି ଗଲା ରେ? ଏରେ ବାସ୍ତା ଭୂତ ରେ, ଇବା ରେ। ବାସ୍ତା ଭୂତ ଡବଳ ରେ ପିଲାମାନେ, ବାସ୍ତା ଭୂତ ଅଛି ଡବଳ ତ ଖାଇଦେବ ନା, ସବୁ ଖାଇବ ବାସ୍ତା ଭୂତ ଡବଳ ରେ।